श्री गणेशाय नमः। शान्तं शाश्वतं प्रमेयमनघं निर्वाणं शान्तिप्रदं ब्रह्मा शम्भो फणीदृश्यव्यमनिशम् वेदान्तवेद्यं विभुं रामाख्यं जगदीश्वरं सुरगुरुं मायामनुष्यं हरिं वन्देऽहं करुणाकरं रघुवरं भूपालचूडामणिं नान्यस्पृहा रघुपतेर्हृदयस्मदीये सत्यं वदामि च भवानखिलात्मरात्मा भक्तिं प्रयच्छ रघुपुङ्गवनिर्भरा मे कामादिदोषरहितं कुरु मानसं च अतुलितबलधामं हेमशैलाभदेहं दनुजवनं कृशानुं ज्ञानिनामग्रगम्यं सकलगुणनिधानं वानराणामधीशं रघुपतिप्रियभक्तं वातजातं नमामि। जाम्बवतक कथा शुणी हरषि उठिला पावनी बोलाई रही थाओ भाई ठारे मोर बाट चाहे खाइण फल कंदमूल दुखरे रही सिंधुकूल देखी मु बेगे आसे भाई सीतांक चरण को जाई आज हर्ष ही मोर मन निश्चय हब सिद्धि जान सभिंक चरणे प्रणामी चलिला स्मरी रघुमणि सिंधु तटे थेला भूधर नामे जे ताहार सुंदर डेढ़ कौतुक गले ताहार उपरे चढ़िले श्रीराम नाम बारंबार अंतरे सुमरई तार उल्लास अंतरे से बड़ी डेढ़ हनुगला चली जे गिरी परे पाद थिला तुरंत पाताले पशिला डेढ़ हनु चले खरे अमोघ समगति करे श्रीराम दूत जीवा देखी मैनाक सिंधु कहे डाकी जाओ रे मैनाक भूधर सहाय हुआ तुमार गर सिंधु आज्ञा को धरी सिरे मैनाक चले खर तरे जाइण मैनाक पर्वत मार्गरे उठिला तुरित तनु पुलकई ताहार प्रणामे जोड़ी बने कर बोलई बाई सुते से ही विश्राम एठी नेबा पाई सो करे ताहांको परसी हनु प्रणमी कहे हसी राम कार्य सिद्धि नहिले विश्राम नेबी नाही भले एते कहिल हनुमान चलिले पवन समान निरेखी पवन कुमार देवता चिंतते मनर परखी बल बुद्धि ज्ञान करिबा विचारन्ति मन सुरसा नामे नागमाता तांकु पठाइले देवता मार्गरे भेटिला सुरसा हसी कहे से मृदु भाषा देवता देले आहार खुदा मिटिबा आजी मोर जाम्बवतक कथा शुणी हरषि उठिला पावनी बोलई रही थाओ भाई ठारे मोर बाट चाहे खाइण फल कंदमूल दुखरे रही सिंधुकूल देखी मु बेगे आसे भाई सीतांक चरण को जाई आज हर्ष ही मोर मन निश्चय हब सिद्धि जान सभिंक चरणे प्रणामी चलिला स्मरी रघुमणि सिंधु तटे थेला भूधर नामे जे ताहार सुंदर डेढ़ कौतुक गले ताहार उपरे चढ़िले श्रीराम नाम बारंबार अंतरे सुमरई तार उल्लास अंतरे से बड़ी
ଚଳି। ଯେ ଗିରି ପରେ ପାଦ ଥିଲା ତୁରନ୍ତ ପାତାଳେ ପଶିଲା। ଡେଇଳ ହନୁ ଚଲେ ଖରେ ଅମୋଘ ସମଗତି କରେ। ଶ୍ରୀରାମ ଦୂତ ଯିବା ଦେଖି ମୈନାକ ସିନ୍ଧୁ କହେ ଡାକି। ଯାଅ ରେ ମୈନାକ ଭୂଧର ସହାୟ ହୁଅ ତୁମାର୍ଗର। ସିନ୍ଧୁ ଆଜ୍ଞାକୁ ଧରି ଶିରେ ମୈନାକ ଚଲେ ଖର ତରେ। ଯାଇଳ ମୈନାକ ପର୍ବତ ମାର୍ଗରେ ଉଠିଲା ତୁରିତ। ତନୁ ପୁଳକଇ ତାହାର ପ୍ରଣାମେ ଯୋଡ଼ିବନେ କର। ବୋଲଇ ବାଇ ସୁତେ ସେହି ବିଶ୍ରାମ ଏଠି ନେବା ପାଇ। ଶୋକରେ ତାହାଙ୍କୁ ପରସି ହନୁ ପ୍ରଣମୀ କହେ ହସି। ରାମ କାର୍ଯ୍ୟ ସିଦ୍ଧି ନହିଲେ ବିଶ୍ରାମ ନେବି ନାହିଁ ଭଲେ। ଏତେ କହିଳ ହନୁମାନ ଚଳିଲେ ପବନ ସମାନ। ନିରେଖି ପବନ କୁମାର ଦେବତା ଚିନ୍ତତି ମନର। ପରଖି ବଳ ବୁଦ୍ଧି ଜ୍ଞାନ କରିବା ବିଚାରନ୍ତି ମନ। ସୁରସା ନାମେ ନାଗମାତା ତାଙ୍କୁ ପଠାଇଲେ ଦେବତା। ମାର୍ଗରେ ଭେଟିଲା ସୁରସା ହସି କହେ ସେ ମୃଦୁ ଭାଷା। ଦେବତା ଦେଲେ ତିଆହାର ক্ষୁଧା ମିଟିବ ଆଜି ମୋର। ଜାମ୍ବବତକ କଥା ଶୁଣି ହରସି ଉଠିଲା ପାବନି। ବୋଲଇ ରହିଥାଅ ଭାଇ ଏଠାରେ ମୋର ବାଟ ଚାହିଁ। ଖାଇଣ ଫଳ କନ୍ଦମୂଳ ଦୁଃଖରେ ରହି ସିନ୍ଧୁ କୂଳ। ଦେଖି ମୁଁ ବେଗେ ଆସେ ଭାଇ ସୀତାଙ୍କ ଚରଣକୁ ଯାଇ। ଆଜ ହର୍ଷଇ ମୋର ମନ ନିଶ୍ଚୟ ହବ ସିଦ୍ଧି ଜାଣ। ସଭିଙ୍କ ଚରଣେ ପ୍ରଣାମୀ ଚଳିଲା ସ୍ମରି ରଘୁମଣି। ସିନ୍ଧୁ ତଟେ ଥିଲା ଭୂଧର ନାମେ ଯେ ତାହାର ସୁନ୍ଦର। ଡେଇଳ କୌତୁକ ଗଲେ ତାହାର ଉପରେ ଚଢ଼ିଲେ। ଶ୍ରୀରାମ ନାମ ବାରମ୍ବାର ଅନ୍ତରେ ସୁମରଇ ତାର। ଉଲ୍ଲାସ ଅନ୍ତରେ ସେ ବଳି ଡେଇଳ ହନୁ ଗଲା ଚଳି। ଯେ ଗିରି ପରେ ପାଦ ଥିଲା ତୁରନ୍ତ ପାତାଳେ ପଶିଲା। ଡେଇଳ ହନୁ ଚଲେ ଖରେ ଅମୋଘ ସମଗତି କରେ। ଶ୍ରୀରାମ ଦୂତ ଯିବା ଦେଖି ମୈନାକ ସିନ୍ଧୁ କହେ ଡାକି। ଯାଅ ରେ ମୈନାକ ଭୂଧର ସହାୟ ହୁଅ ତୁମାର୍ଗର। ସିନ୍ଧୁ ଆଜ୍ଞାକୁ ଧରି ଶିରେ ମୈନାକ ଚଲେ ଖର ତରେ। ଯାଇଳ ମୈନାକ ପର୍ବତ ମାର୍ଗରେ ଉଠିଲା ତୁରିତ। ତନୁ ପୁଳକଇ ତାହାର ପ୍ରଣାମେ ଯୋଡ଼ିବନେ କର। ବୋଲଇ ବାଇ ସୁତେ ସେହି ବିଶ୍ରାମ ଏଠି ନେବା ପାଇ। ଶୋକରେ ତାହାଙ୍କୁ ପରସି ହନୁ ପ୍ରଣମୀ କହେ ହସି। ରାମ କାର୍ଯ୍ୟ ସିଦ୍ଧି ନହିଲେ ବିଶ୍ରାମ ନେବି ନାହିଁ ଭଲେ। ଏତେ କହିଳ ହନୁମାନ ଚଳିଲେ ପବନ ସମାନ। ନିରେଖି ପବନ କୁମାର ଦେବତା ଚିନ୍ତତି ମନର। ପରଖି ବଳ ବୁଦ୍ଧି ଜ୍ଞାନ କରିବା ବିଚାରନ୍ତି ମନ। ସୁରସା ନାମେ ନାଗମାତା ତାଙ୍କୁ ପଠାଇଲେ ଦେବତା। ମାର୍ଗରେ ଭେଟିଲା ସୁରସା ହସି କହେ ସେ ମୃଦୁ ଭାଷା। ଦେବତା ଦେଲେ ତିଆହାର ক্ষୁଧା ମିଟିବ ଆଜି ମୋର। ଜାମ୍ବବତକ କଥା ଶୁଣି ହରସି ଉଠିଲା ପାବନି। ବୋଲଇ ରହିଥାଅ ଭାଇ ଏଠାରେ ମୋର ବାଟ ଚାହିଁ। ଖାଇଣ ଫଳ କନ୍ଦମୂଳ ଦୁଃଖରେ ରହି ସିନ୍ଧୁ କୂଳ। ଦେଖି ମୁଁ ବେଗେ ଆସେ ଭାଇ ସୀତାଙ୍କ ଚରଣକୁ ଯାଇ। ଆଜ ହର୍ଷଇ ମୋର ମନ ନିଶ୍ଚୟ ହବ ସିଦ୍ଧି ଜାଣ। ସଭିଙ୍କ ଚରଣେ ପ୍ରଣାମୀ ଚଳିଲା ସ୍ମରି ରଘୁମଣି। ସିନ୍ଧୁ ତଟେ ଥିଲା ଭୂଧର ନାମେ ଯେ ତାହାର ସୁନ୍ଦର। ଡେଇଳ କୌତୁକ ଗଲେ ତାହାର ଉପରେ ଚଢ଼ିଲେ। ଶ୍ରୀରାମ ନାମ ବାରମ୍ବାର ଅନ୍ତରେ ସୁମରଇ ତାର। ଉଲ୍ଲାସ ଅନ୍ତରେ ସେ ବଳି ଡେଇଳ ହନୁ ଗଲା ଚଳି। ଯେ ଗିରି ପରେ ପାଦ ଥିଲା ତୁରନ୍ତ ପାତାଳେ ପଶିଲା। ଡେଇଳ
श्रीरामदूत जेबा देखी मैनाक सिंधु कहे डाकी, जाओ रे मैनाक भूधर सहाय हुआ तुमार गर। सिंधु आज्ञा को धरी सिरे मैनाक चले घर तरे, जाइल मैनाक पर्वत मार्गरे उठिला तुरित। तनु पुलक ताहार प्रणामे जोड़ी बने कर, बोलई बाई सुते से ही विश्राम एठी नेबा पाई। सो करे ताहांको परसी हनु प्रणमी कहे हसी, राम कार्य सिद्धि नहिले विश्राम नेबी नाही भले। एते कहिल हनुमान चलिले पवन समान, निरेखी पवन कुमार देवता चिंतते मनर। परखी बल बुद्धि ज्ञान करिबा विचारंती मन, सुरसा नामे नागमाता तांकु पठाइले देवता। मार्गरे भेटिला सुरसा हसी कहे से मृदु भाषा, देवता देले ती आहार क्षुधा मिटिबा आजी मोर। जाम्बवतक कथा शुणी हरसी उठिला पावनी, बोलई रही थाओ भाई एठारे मोर बाट चाही। खाइल फल कंदमूल दुखरे रही सिंधुकूल, देखी मु बेगे आसे भाई सीतांक चरण को जाई। आज हर्षई मोर मन निश्चय हब सिद्धि जाण, सभिंक चरणे प्रणामी चलिला स्मरी रघुमणि। सिंधु तटे थेला भूधर नामे जे ताहार सुंदर, डेढ़ कौतुक गले ताहार उपरे चढ़िले। श्रीराम नाम बारंबार अंतरे सुमरई तार, उल्लास अंतरे से बड़ी डेढ़ हनुगला चली। जे गिरी परे पाद थिला तुरंत पाताले पशिला, डेढ़ हनु चले खरे अमोघ समगति करे। श्रीराम दूत जेबा देखी मैनाक सिंधु कहे डाकी, जाओ रे मैनाक भूधर सहाय हुआ तुमार गर। सिंधु आज्ञा को धरी सिरे मैनाक चले घर तरे, जाइल मैनाक पर्वत मार्गरे उठिला तुरित। तनु पुलक ताहार प्रणामे जोड़ी बने कर, बोलई बाई सुते से ही विश्राम एठी नेबा पाई। सो करे ताहांको परसी हनु प्रणमी कहे हसी, राम कार्य सिद्धि नहिले विश्राम नेबी नाही भले। एते कहिल हनुमान चलिले पवन समान, निरेखी पवन कुमार देवता चिंतते मनर। परखी बल बुद्धि ज्ञान करिबा विचारंती मन, सुरसा नामे नागमाता तांकु पठाइले देवता। मार्गरे भेटिला सुरसा हसी कहे से मृदु भाषा, देवता देले ती आहार क्षुधा मिटिबा आजी मोर। जाम्बवतक कथा शुणी हरसी उठिला पावनी, बोलई रही थाओ भाई एठारे मोर बाट चाही। खाइल फल कंदमूल दुखरे रही सिंधुकूल, देखी मु बेगे आसे भाई सीतांक चरण को जाई। आज हर्षई मोर मन निश्चय हब सिद्धि जाण, सभिंक चरणे प्रणामी चलिला स्मरी रघुमणि। सिंधु तटे थेला भूधर नामे जे ताहार सुंदर, डेढ़ कौतुक गले ताहार उपरे चढ़िले। श्रीराम नाम बारंबार अंतरे सुमरई तार, उल्लास अंतरे से बड़ी डेढ़ हनुगला चली। जे गिरी परे पाद थिला तुरंत पाताले पशिला, डेढ़ हनु चले खरे अमोघ समगति करे। श्रीराम दूत जेबा देखी मैनाक सिंधु कहे डाकी,
যাও রে মৈনাক ভূধর সহায় হুଅ তুমার্গর। সিন্ধু আজ্ঞাକୁ ধরি শিরে মৈনাক চলে ঘর তরে। যাইল মৈনাক পর্বত মার্গরে উঠিলা তুরিত। তনু পুলকই তাহার প্রণামে যোড়ি বনে কর। ବୋଲଇ ବାଇ ସୁତେ ସେହି ବିଶ୍ରାମ ଏଠି ନେବା ପାଇ। ଶୋକରେ ତାହାଙ୍କୁ ପରସି ହନୁ ପ୍ରଣମୀ କହେ ହସି। ରାମ କାର୍ଯ୍ୟ ସିଦ୍ଧି ନହିଲେ ବିଶ୍ରାମ ନେବି ନାହିଁ ଭଲେ। ଏତେ କହିଳ ହନୁମାନ ଚଳିଲେ ପବନ ସମାନ। ନିରେଖି ପବନ କୁମାର ଦେବତା ଚିନ୍ତତି ମନର। ପରଖି ବଳ ବୁଦ୍ଧି ଜ୍ଞାନ କରିବା ବିଚାରନ୍ତି ମନ। ସୁରସା ନାମେ ନାଗମାତା ତାଙ୍କୁ ପଠାଇଲେ ଦେବତା। ମାର୍ଗରେ ଭେଟିଲା ସୁରସା ହସି କହେ ସେ ମୃଦୁ ଭାଷା। ଦେବତା ଦେଲେ ତିଆହାର ক্ষুধা ମିଟିବ ଆଜି ମୋର। ଜାମ୍ବବତକ କଥା ଶୁଣି ହରସି ଉଠିଲା ପାବନି। ବୋଲଇ ରହିଥାଅ ଭାଇ ଏଠାରେ ମୋର ବାଟ ଚାହିଁ। ଖାଇଳ ଫଳ କନ୍ଦମୂଳ ଦୁଃଖରେ ରହି ସିନ୍ଧୁ କୂଳ। ଦେଖି ମୁଁ ବେଗେ ଆସେ ଭାଇ ସୀତାଙ୍କ ଚରଣକୁ ଯାଇ। ଆଜ ହର୍ଷଇ ମୋର ମନ ନିଶ୍ଚୟ ହବ ସିଦ୍ଧି ଜାଣ। ସଭିଙ୍କ ଚରଣେ ପ୍ରଣମୀ ଚଳିଲା ସ୍ମରି ରଘୁମଣି। ସିନ୍ଧୁ ତଟେ ଥିଲା ଭୂଧର ନାମେ ଯେ ତାହାର ସୁନ୍ଦର। ଡେଇଣ କୌତୁକ ଗଲେ ତାହାର ଉପରେ ଚଢ଼ିଲେ। ଶ୍ରୀରାମ ନାମ ବାରମ୍ବାର ଅନ୍ତରେ ସୁମରଇ ତାର। ଉଲ୍ଲାସ ଅନ୍ତରେ ସେ ବଳି ଡେଇଣ ହନୁ ଗଲା ଚଳି। ଯେ ଗିରି ପରେ ପାଦ ଥିଲା ତୁରନ୍ତ ପାତାଳେ ପଶିଲା। ଡେଇଣ ହନୁ ଚଲେ ଖରେ ଅମୋଘ ସମଗତି କରେ। ଶ୍ରୀରାମ ଦୂତ ଯିବା ଦେଖି ମୈନାକ ସିନ୍ଧୁ କହେ ଡାକି। ଯାଅ ରେ ମୈନାକ ଭୂଧର ସହାୟ ହୁଅ ତୁମାର୍ଗର। ସିନ୍ଧୁ ଆଜ୍ଞାକୁ ଧରି ଶିରେ ମୈନାକ ଚଲେ ଘର ତରେ। ଯାଇଳ ମୈନାକ ପର୍ବତ ମାର୍ଗରେ ଉଠିଲା ତୁରିତ। ତନୁ ପୁଳକଇ ତାହାର ପ୍ରଣାମେ ଯୋଡ଼ି ବନେ କର। ବୋଲଇ ବାଇ ସୁତେ ସେହି ବିଶ୍ରାମ ଏଠି ନେବା ପାଇ। ଶୋକରେ ତାହାଙ୍କୁ ପରସି ହନୁ ପ୍ରଣମୀ କହେ ହସି। ରାମ କାର୍ଯ୍ୟ ସିଦ୍ଧି ନହିଲେ ବିଶ୍ରାମ ନେବି ନାହିଁ ଭଲେ। ଏତେ କହିଳ ହନୁମାନ ଚଳିଲେ ପବନ ସମାନ। ନିରେଖି ପବନ କୁମାର ଦେବତା ଚିନ୍ତତି ମନର। ପରଖି ବଳ ବୁଦ୍ଧି ଜ୍ଞାନ କରିବା ବିଚାରନ୍ତି ମନ। ସୁରସା ନାମେ ନାଗମାତା ତାଙ୍କୁ ପଠାଇଲେ ଦେବତା। ମାର୍ଗରେ ଭେଟିଲା ସୁରସା ହସି କହେ ସେ ମୃଦୁ ଭାଷା। ଦେବତା ଦେଲେ ତିଆହାର ক্ষুধা ମିଟିବ ଆଜି ମୋର। ଜାମ୍ବବତକ କଥା ଶୁଣି ହରସି ଉଠିଲା ପାବନି। ବୋଲଇ ରହିଥାଅ ଭାଇ ଏଠାରେ ମୋର ବାଟ ଚାହିଁ। ଖାଇଳ ଫଳ କନ୍ଦମୂଳ ଦୁଃଖରେ ରହି ସିନ୍ଧୁ କୂଳ। ଦେଖି ମୁଁ ବେଗେ ଆସେ ଭାଇ ସୀତାଙ୍କ ଚରଣକୁ ଯାଇ। ଆଜ ହର୍ଷଇ ମୋର ମନ ନିଶ୍ଚୟ ହବ ସିଦ୍ଧି ଜାଣ। ସଭିଙ୍କ ଚରଣେ ପ୍ରଣମୀ ଚଳିଲା ସ୍ମରି ରଘୁମଣି। ସିନ୍ଧୁ ତଟେ ଥିଲା ଭୂଧର ନାମେ ଯେ ତାହାର ସୁନ୍ଦର। ଡେଇଣ କୌତୁକ ଗଲେ ତାହାର ଉପରେ ଚଢ଼ିଲେ। ଶ୍ରୀରାମ ନାମ ବାରମ୍ବାର ଅନ୍ତରେ ସୁମରଇ ତାର। ଉଲ୍ଲାସ ଅନ୍ତରେ ସେ ବଳି ଡେଇଣ ହନୁ ଗଲା ଚଳି। ଯେ ଗିରି ପରେ ପାଦ ଥିଲା ତୁରନ୍ତ ପାତାଳେ ପଶିଲା। ଡେଇଣ ହନୁ ଚଲେ ଖରେ ଅମୋଘ ସମଗତି କରେ। ଶ୍ରୀରାମ ଦୂତ ଯିବା ଦେଖି ମୈନାକ ସିନ୍ଧୁ କହେ ଡାକି। ଯାଅ ରେ ମୈନାକ ଭୂଧର ସହାୟ ହୁଅ ତୁମାର୍ଗର। ସିନ୍ଧୁ ଆଜ୍ଞାକୁ
ମାରି ସିରେ ମୈନାକ ଚଲେ ଘର ତରେ। ଜାଇଳ ମୈନାକ ପର୍ବତ ମାର୍ଗରେ ଉଠିଲା ତୁରିତ। ତନୁ ପୁଳକଇ ତାହାର ପ୍ରଣାମେ ଯୋଡ଼ିବନେ କର। ବୋଲଇ ବାଇ ସୁତେ ସେହି ବିଶ୍ରାମ ଏଠି ନେବା ପାଇଁ। ଶୋକରେ ତାହାଙ୍କୁ ପରସି ହନୁ ପ୍ରଣମୀ କହେ ହସି। ରାମ କାର୍ଯ୍ୟ ସିଦ୍ଧି ନହିଲେ ବିଶ୍ରାମ ନେବି ନାହିଁ ଭଲେ। ଏତେ କହିଳ ହନୁମାନ ଚଳିଲେ ପବନ ସମାନ। ନିରେଖି ପବନ କୁମାର ଦେବତା ଚିନ୍ତତି ମନର। ପରଖି ବଳ ବୁଦ୍ଧି ଜ୍ଞାନ କରିବା ବିଚାରନ୍ତି ମନ। ସୁରସା ନାମେ ନାଗମାତା ତାଙ୍କୁ ପଠାଇଲେ ଦେବତା। ମାର୍ଗରେ ଭେଟିଲା ସୁରସା ହସି କହେ ସେ ମୃଦୁ ଭାଷା। ଦେବତା ଦେଲେ ତି ଆହାର କ୍ଷୁଧା ମିଣ୍ଟି